ຮັດເມນູແຊບໆກິນອີກແລ້ວຈ້າ. ເມນູນີ້ລິນຂໍເອີ້ນມັນວ່າເມນູຕຳມົ້ວກໍແລ້ວກັນ ເພາະວ່າໃສ່ໄປຫຼາຍຢ່າງເຫຼືອເກີນ. ຄລິບນີ້ກໍເປັນບ່າຍວັນເສົາເດີທຸກຄົນ, ຕື່ນມາກໍຢາກກິນແນວແຊບໆ. ດຽວຊອຍຜັກກ້ານຈອງໄວ້ລວກກ່ອນ. ມື້ນີ້ກໍວັນອັງຄານແລ້ວ, ຄລິບຫາຈັ່ງຮອດວັນເສົາໜຶ່ງວ່າຕິ. ຫຼາຍຄົນຊິວ່າຄືລິນຊິບອກວ່າແຕ່ລະມື້ນະ, ບາງມື້ກໍຄືບໍ່ໄດ້ຖ່າຍຄລິບເລີຍ, ບາງມື້ກໍຖ່າຍແຄ່ຄລິບດຽວ, ບາງມື້ກໍຖ່າຍຫຼາຍຄລິບຈ້າ, ຖ່າຍເຜື່ອໄວ້ ເຜື່ອມື້ໃດເຮົາບໍ່ວ່າງ. ເອົາມາຕັດລົງມັນກໍຈະເປັນລ່າຊ້າໄປຫຼາຍມື້ແດ່ ຖ້າມື້ໃດຖ່າຍໄດ້ຫຼາຍຄລິບນະ, ເພາະວ່າສ່ວນມາກແລ້ວລິນຈະເຮັດເປັນຄລິບສັ້ນໆໄງ ປະມານ 1 ເຖິງ 2 ນາທີ ປະມານນີ້. ມາເບິ່ງເຄື່ອງທີ່ຊິໃສ່ຕຳກັນທຸກຄົນ, ເໝືອນເຄື່ອງຍຳເລີຍ ແຕ່ວ່າຢາກກິນເປັນຟິວຕຳ. ມື້ນີ້ນະ ກໍຈະມີຜັກກ້ານຈອງລວກ, ວຸ້ນເສັ້ນ, ໝູຍໍ, ເຫັດຂາວ ແລ້ວກໍເລັບມືນາງ. ຢາກກິນເຜັດໆແຊບໆ ກໍໃສ່ເຖິງພິກແຫ້ງພິກສົດໄປເລີຍຈ້າ. ມື້ນີ້ລິນໃສ່ກະທຽມນຳ ເພາະວ່າມັນມີໝູຍໍກັບເລັບມືນາງເນາະ, ໃສ່ກະທຽມເພື່ອດັບຄາວ. ບີບບັກນາວໃສ່ແລ້ວກໍຕາມດ້ວຍມະເຂືອເທດ ແລ້ວກໍມີບັກຖົ່ວຝັກຍາວເຫຼືອຢູ່ໜ້ອຍໜຶ່ງຈ້າ, ກໍເລີຍເອົາມາໃສ່ນຳ. ນີ້ແຫຼະ ລິນເຖິງເອີ້ນວ່າຕຳມົ້ວ ເພາະວ່າມີອີ່ຫຍັງເຫຼືອຢູ່ກໍເອົາມາໃສ່. ຕາມດ້ວຍນ້ຳປາລ້າ ໃສ່ໄປສາມບ່ວງເລີຍ, ຍັງບໍ່ພໍ ໃສ່ນ້ຳປາໄປອີກຈ້າ ເພີ່ມຄວາມນົວ. ສ່ວນນ້ຳຕານກັບຜົງຊູລົດນັ້ນ ລິນໃສ່ໄປຕັ້ງແຕ່ຕອນຕຳພິກແລ້ວເດີ. ປຸງແລ້ວກໍຕຳ ຫຼືຈະເອີ້ນວ່າຍົວະຫັ້ນແຫຼະ ໄປອີກຈັກໜ້ອຍໃຫ້ເຄື່ອງປຸງມັນເຂົ້າກັນ. ຈາກນັ້ນກໍໃສ່ທຸກຢ່າງທີ່ລວກໄວ້ລົງໄປເລີຍ, ໃສ່ໄປທີດຽວ ແລ້ວກໍຕຳທີດຽວ ມັນຈັ່ງຄ່ອຍແລ້ວໄວດີ. ແລ້ວກໍຕຳໆໃຫ້ທຸກຢ່າງເຂົ້າກັນ. ນີ້ ອັນນີ້ກໍຄືແລ້ວແລ້ວຈ້າ. ເຄື່ອງທີ່ໃສ່ກໍຈະເໝືອນຍຳເລີຍ, ແຄ່ຢາກກິນເປັນຟິວຕຳເສີຍໆ, ຕ່າງແຄ່ມີຜັກກ້ານຈອງລວກໃສ່ ແລ້ວກໍບໍ່ໄດ້ໃສ່ນ້ຳກະທຽມດອງ. ແຊບຢູ່ເດີ, ເຫັນແບບນີ້ກໍໄດ້ ຕື່ນມາແລ້ວຢາກກິນແບບນີ້ວ່ານະ, ບໍ່ຢາກກິນເປັນຍຳຈ້າ ແຕ່ວ່າຢາກກິນເປັນຕຳແບບນົວໆ ແລ້ວກໍສົມຢາກເດ້, ນົວຄັກ. ມື້ນີ້ລິນເຮັດລົດຊາດນົວໆ ປ່ຽວໆ ແລ້ວກໍຕິດຫວານໜ້ອຍໜຶ່ງ ເພາະວ່າຖາດນີ້ນະກິນສອງຄົນຈ້າ. ອ້າຍບ່າວນາດເພິ່ນເລີກງານມາຕັ້ງແຕ່ບ່າຍໂມງແລ້ວ ກໍເລີຍເຮັດເຜື່ອເພິ່ນນຳ. ນີ້ກໍເປັນຕາແຊບຢູ່ເດີ, ຕຳແບບມົ້ວໆ ກິນຄົນດຽວຄືຊິບໍ່ເບິດຫຼອກ ຖາດໃຫຍ່ປານນີ້, ແຕ່ວ່າຖ້າກິນສອງຄົນນະບໍ່ເຫຼືອຈ້າ. ແຊບບໍ່ແຊບກໍເບິ່ງເອົາໂລດ.